དེ་རིང་ང་ཚེ་དབང་དཔལ་ལྡན་ཉེ་ཞ་ཚང་མའི་མདུན་ན་གླུ་གར་རྩེད་འཇོའི་སྒྲིག་རིམ་ཡང་ན་སེམས་དབྱངས་སི་སྒྲིག་རིམ་ཅིག་ཁུར་ཏེ་མཇལ་ཏེ་ཡོད། ང་རེ་བ་རག་ཉེ་ཞ་ཚང་མ་དེ་རིང་སེམས་དབྱངས་སི་སྒྲིག་རིམ་པོ་མ་ལྡེ་མོ་གཟིགས་ཡིན། ནམ་ང་ཏང་སུ་ཞིག་ག་སེམས་སྡུག་སེམས་ཚེར་ཡོང་ན་ཏེ་གུན་སེལ་ཅེས་སི་ཕི་ཡ་སྨན་ཅང་མེད། ཨིན་ནའང་གར་རྩེ་གླུ་དབྱངས་ཡང་རོལ་མོ་རིགས་ཏེ་གུན་སེལ་ཅེས་སི་ཁག་ཅིག་ཨིན། ཞུ་ཅེས་ལ་མཁས་པ་གུན་ནིས་ང་ཏང་ཁམས་བདེ་དྲང་པོ་ལུས་ཅེས་སི་ཕི་ཡ་སེམས་དབྱངས་ཡང་ན་སེམས་པ་ཡངས་སེ་དུག་ཅེས་པོའང་ཁག་ཅིག་ཨིན་ཞུ་རུག། དེ་རིང་སེམས་དབྱངས་སི་སྒྲིག་རིམ་མི་འགོ་འཛུགས་པའི་ཀ་ཞབས་བྲོའི་རྩེས་དང་གླུ་ཞིག་གཟིགས་ར་ཕུལ་ཡིན། ང་རེ་བ་རག་ཉེ་ཞ་ཚང་མ་འི་ཞབས་བྲོའི་རྩེས་དང་གླུ་བོ་ལྡེ་མོ་གཟིགས་ཡིན། ཀོ་བིད་19་ནད་ཡམས་པོ་ཞག་པ་ཞག་རྒྱས་སེ་འཇིགས་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་རས་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེན། གཞུང་གླུ། གཞུང་གླུ་ལ་དྭགས་སི་ཤེས་རིག་ཁག་ཆེན་མོ་ཞིག་ཡིན། གཞུང་བཏང་ན་གཞུང་ཆེན་18་དང་ཟུར་བཏང་ན་ཟུར་ཆེན་19་ཞུས་ཏེ་གཞུང་གླུའི་ནང་རིགས་མ་མང་པོ་ཡོད། ཆོ་པོ་བར་གླུ། གཞུང་གླུ། སྐྱིད་གླུ། ཚིག་གླུ། བསྟོད་གླུ་ཞུན་ཅིག་སང་རིགས་མ་མང་པོ་ཡོད། ཡིན་ནའང་དེ་རིང་ངི་སྒྲིག་རིམ་པའི་ནང་ཆོ་པོ་བར་གླུའི་གླུ་ཞིག་དེ་རིང་མཚན་ནི་རྨི་ལམ་ཞུ་མཁན་པོ་གཟིགས་ས་མཛད། ག་ཟལ། ག་ཟལ་མ་སྔོན་མ་ལ་དྭགས་སི་ཤེས་རིག་གི་ཁག་ཅིག་མན། ཨིན་ནའང་ཧ་ལམ་ལོ་70 80 ནེ་ཕར་ལ་ལ་དྭགས་སི་ཤེས་རིག་གི་ཁག་ཅིག་གྱུར་རིན་ཡོད། ག་ཟལ་ལི་གླུའི་ནང་ང་ཉེ་མོ་རིང་མོ་བསྟོད་གླུ། ཡང་སྐབས་སྐབས་རེ་ག་ཉེ་མོ་རིང་མོ་ཁྱོན་ཚིག་གུན་ནང་གླུར་གྱུར་ཏེ་བཏང་ངད། དེ་རིང་ངི་སྒྲིག་རིམ་པའི་ནང་ག་ཟལ་ལི་འི་གླུ་བོ་གཟིགས་ས་མཛད། ཨིན་ན་ན་ཉམ་པོ་དེ་རིང་ངི་སེམས་དབྱངས་སི་སྒྲིག་རིམ་པོ་ཐོན། ང་རེ་བ་རག་ཉེ་ཞ་ཚང་མ་དེ་རིང་ངི་སྒྲིག་རིམ་པོ་མ་ལྡེ་མོ་གཟིགས་ཏེ་འགྲོ། སྟིང་མ་ཡང་སྒྲིག་རིམ་ཅིག་ཁུར་ཏེ་ཉེ་ཞ་རང་དུན་ལ་ཡང་མཇལ་ཨིན། ཏེ་ཚུགས་པར་དགོངས་པ་སལ་ལ་མཛད། ཇུ་ལེ།